ཡ་ཇུ་ལེ། ཏེ་ནེ་ཡང་ང་ཏང་ལེ་རྐྱང་ཕྱག་ཚོགས་པའི་གི་འབོད་སྐུལ་ནང་བཞིན་ང་ཏང་ནམ་ཨིན་ནའང་ཏེ་ནེ་ཚེས་བཟང་དུས་བཟང་ཨིན་འགྲོ། ཏེ་མ་ཨིན་པའི་ཆོ་འཕྲུལ་ཟླ་བའི་རིང་ལ་ཏེ་ནེ་ང་ཏང་ལ་དྭགས་པ་ཚང་མས་རྐྱང་ཕྱག་མང་པོ་ཕུལ་ལེ་ཡོད་དེ་ནོག། ཡང་སྤྱིར་བཏང་ནེ་ད་ང་ཏང་ཅིག་ད་རྐྱང་ཕྱག་ཕུལ་ཁན་མང་པོ་ཞིག་ག་ཕྱག་གི་ཕན་ཡོན་དང་རྐྱང་ཕྱག་གི་ཕན་ཡོན་དང་སྒོ་ཕྱག་གི་ཕན་ཡོན་ཚང་མས་མཁྱེན་ན་ནོག། ངས་ཞུ་དགོས་ཤེས་ཤིག་མེད་ཀྱག། ཨིན་ནའང་ད་ཅིག་ལོ་ནེ་ལོ་ང་ཏང་མང་ང་མང་ང་ཆོད་ཀྱག། ཉམ་པོ་ཉམ་པོ་ཏེ་སོ་མའང་མང་པོ་ཕེབས་སེ་ཀྱག་ཕྱག་ཕུལ་ཁན། ཏེ་གུན་ནི་ཕི་ཡ་ཡང་ངས་ཀུན་སློང་གི་ཚུལ་ལ་ཨ་ནི་མདོར་བསྡུས་ཤིག་ཞུས་ན་བསམ་སྟེ་ཨིན། ད་གཙོ་བོ་ཕྱག་ཟེར་ཁན་བོ་ལ་ང་ཏང་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་ཞུས་ཏེ་ཏེ་བོ་མང་སེ་ཡང་ཏེ་ནེ་ཏེ་བོ་ང་ཏང་ཤེས་དགོས་ཤེས་པོ་མ་ཁག་ཅན་ཨིན་ཀྱག། ཏེ་ན་ནི་ང་ཏང་རྐྱང་ཕྱག་ཚོགས་པ་ཟེར་ཅིག་ལུས་ཨ་ནི་བད་ཀ་རང་སྐུམ་ཕྱག་མ་ཨིན་པ་ལུས་པོ་ཁྱེར་ཏེ་ན་རྐྱངས་ཏེ་ཨ་ནི་མགོ་གསུམ་པོ་ས་བཙུགས་ཏེ་འོ་ད་སྤྱི་བོ་དང་ཕྱག་དང་པུས་མོ་ས་བཙུགས་ཏེ་ཕུལ་བ་ས་ནེ་ང་ཏང་མགོ་ཕྱག་ཞུས་ཀྱག། ཏེ་བོ་ལ་ང་ཏང་རྐྱང་ཕྱག་ཞུས་ཀྱག། ཕྱག་ཚང་མའི་ནང་ནེ་ལུས་ཀྱི་ཕྱག་ཚང་མའི་ནང་ནེ་ཨ་ནི་ཚ་ཕན་ཡོན་ཆེ་ཤོས་པོ་ཁྱེར་ཏེ་ན་ཏེ་ནེ་ཅི་ཞིག་ཆོག་ད་ང་ཏང་རྐྱང་ཕྱག་པོ་ཨིན་ཀྱག། སོང་པ་ས་ནེ་རྐྱང་ཕྱག་རེ་རེ་ས་ཡ་ཅིག་བདེན་པ་རང་ཅིག་རིན་པོ་ཆེ་གི་ས་ཡི་རིན་པོ་ཆེ་ས་གཞི་ཡི་ཐུག་ཐུག་གི་བར་གྱི་ས་ཡི་རྡུལ་གྱི་ཕྲ་རགས་དང་མཉམ་པའི་ཨ་ནི་དགེ་བ་ཅིག་ང་ཏང་རྒྱུད་ལ་སྐྱེ་ཅེས་ཡོད་ནོག། ཕྱག་པོ་ང་ཏང་ཉམས་ལེན་ཅོ་ཁན་ཅིག་མ་ཁག་ཅན་ཨིན་ཀྱག། ང་ཏང་དཔེ་ཅིག་ཞུས་ན་དཔེར་ན་འཇམ་མགོན་བླ་མ་ཙོང་ཁ་པ་ཆེན་པོའི་གི་ཕྱག་འབུམ་32 ཕུལ་ཁན་ནི་ཨ་ནི་ང་ཏང་ཡོད་ཀྱག། སོང་པ་ས་ནེ་མ་ནི་ང་ཏང་ཡ་ཏེ་ངེས་ཤེས་ད་ཏེ་སང་མང་ང་སོང་སྟེ་ཡོད་འགྲོ། ཀ་ནེ་ཀ་རུ་ན་ལ་སྐྱེས་བུ་དམ་པ་མང་པོ་ཞིག་གི་ས་གཞི་བྱིན་གྱིས་བརླབས་པའི་ས་ཆ་མང་པོ་ཞིག་ཕྱག་ཕུལ་ཅེས་པོ་རང་ནང་སྤོབས་པ་ཅོ་ཅེས་དང་ཨི་ཟུག་ཅོས་ཉམ་པོ་ཉམ་པོ་ཕྱག་པོ་ཉམ་པོ་ཨ་ནི་ངག་གི་དགེ་བའང་ཆེད་ཀྱག། ཏེ་ན་ཙོགས་ལ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཡ་ཡ་ནི་ཅིག་དད་པ་ཡོད་པ་ས་ནེ་ཡིད་ཀྱི་དགེ་བའང་ཆེད་ཀྱག། སོང་པ་ས་ནེ་ང་ཏང་ལ་དྭགས་ཟེར་ན་ཏེ་ནེ་ཕྱག་ཕུལ་ཟ་ནེ་ཏེ་ནེ་བསྔོ་བ་སྨོན་ལམ་མ་བཟང་པོ་ཅིག་བཏབ་པའི་བཏབ་པའི་དང་ཕུལ་ལ་ནོག། དཔེར་ན་ང་ཏང་ངས་ང་གཅིག་པོའི་ཕིའ་ཕྱག་ཕུལ་ཁན་སུའང་མེད་ཀྱག། ང་རང་སྐྱིད་པོ་ཡོང་བ་ཅོ་བླ་མ་སངས་རྒྱས་སྐུ་གི་སྐུ་ལ་ཕྱག་འཚལ་ལོ་ཞུས་ཏེ་ཕུལ་མེད་ཀྱག། ང་ཏང་ཕྱག་ཕུལ་ཟ་ནེ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་ཕྱག་འཚལ་ལོ་ཞུས་ཅིག། སངས་རྒྱས་བཅོམ་ལྡན་འདས་ཀྱི་རྟོགས་པའི་ཡོན་ཏན་ཡང་ན་ནི་འགོག་པའི་བདེན་པ། ཡང་ན་ནི་ལམ་གྱི་བདེན་པ། ཡང་ན་ནི་སངས་རྒྱས་བཅོམ་ལྡན་འདས་ཀྱི་ཡང་ནི་ཆོས་ཀྱི་སྐུ་ཞུ་ཅིག་ངོ་བོ་ཉིད་སྐུ་སོགས་མཐར་ཐུག་པའི་སྐུ་བོ་ལ་ཨ་ནི་ང་ཏང་ཕྱག་ཕུལ་ལེ་ཀྱག། ཏེ་ས་ནེ་ང་ཏང་བསམ་པ་ཅི་བཏང་དགོས་ཟེར་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་ཁྱེད་རང་ནང་བཞིན་ཅིག་ངའི་མགོ་ལ་ཡང་ཨ་ནི་ཆོས་ཀྱི་སྐུ་ཞིག་སྐྱེ་བར་ཤོག། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཡང་ཆོས་ཀྱི་སྐུ་ལ་ཡང་འགོད་པར་ཤོག་ཅིག་བསམ་པ་ཅིག་ང་ཏང་སྐྱེ་ཐུབ་ན་ག་དོ། ཏེ་ནེ་ཕྱག་དང་པོ་གོ་ཏེ་ན་ཆོད་དེ་ཀྱག། ཏེ་ན་ཙོགས་ལ་ཡང་གཉིས་པ་བོ་ཁྱེར་ཏེ་ན་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་ཕྱག་འཚལ་ལོ་ཞུ་ཅིག།